자, 쓰지 어디 가면 이거 미나에 가정시에 나 상가상가 수동하는 시기 얘네 이제 다 우리 등하게 하고 있고요. 아주 어두에 와 시, 그린 셀레리, 구리 셀레리 가 사진 와 맞대며 얘네 우려고 얘네 라메시 가 꺼자고 얘네 라메시 가 꺼자고 저거 좀 막 뛰다고 그러고 시장에 누르네 뭐 요거네 요 뛰다 막 가지고 시장에 진주 필요 막 저거 그런 거 되며 ดูสิล่ะสิเวนเวนเลยอ๋อมองไปแล้วเวนไงวะดีอ่ะไม่ใช่จอนี่แกไม่ไปอ่ะเออดาตะตะวะสนิทจะเลยดูมาจองก็แค่ตาท่าซีนิวดูล่ะเที่ยวหมดอ่ะปิ่ๆมาเลยอ่ะอ๋ออันนี้เจ๊มามาเลยกูดูก่อนมาดิดีฮะอกก็หาดิอ่ะดีดีอ่ะดิอ่ะดาเนี่ยก็จรงโหตะแกงนี่เนาะตะแกงนี่เนาะเออชีจะอยู่อ่ะดูเจ๊ค่ะ ยกกันเนี่ยสิเลยกันเนี่ยสิเนี่ยดูนี่ตู้เปลี่ยนโทรดาบ่เปียเฮาเปียเอาแกตัวนี้เนี่ยตู้โทรดาบ่ติมาเลยบ่ดีอะไรซุชิงดาตัวบ่บ่หันหันไปถอดซุชิงอืมบ่แม้นบ่ไปลงบ่ทันเออจ้อดิโลผุยไปทันล่ะอ๋อๆเตะลงนี่อยู่ไปเก็บเปียไปดิโหสิ้นตาพี่แล้วตะแกอดีตสนิทจะเนี่ยบ่ติมาเลยบ่รู้อะแต่เอาชุดไปทําอยู่แค่พี่บ่ออ๋อเดี๋ยวมาโตอ๋อไม่อ่ะเปียตัวดิ ဆိုတော့ကျွန်တော်လဲမဆဲဘူးပေါ့ဟုတ်လားကျွန်တော်ရေကားလာတယ်ဟုတ်လားဟုတ်ကဲ့ဟုတ်လားအော်အဲကောင်းကောင်းပို့ပြီးတော့နိုင်နေသွားပြီပေါ့ဗျာဟုတ်ကဲ့ဟုတ်ကဲ့ဒါအခုကျွန်တော်ဒီမှာကဟိုမိုးရဲမဲ့ကိုပြင်ဆင်ရေးမရှိလိုက်အချိန်မှာမိုးရမ်းရွာလိုက်တော့ဟုတ်တဲမှာဒီဝင်တော့တို့ကျွန်တော်ပေါ်တင်တာဟုတ်ဟုတ်ဒီကကျွန်တော်ရေမြောင်းနေပြန်ဖောက်ပြီးတော့ဒီရှိကမိုးဒီချောင
분들 가르쳐 보시지. 이번에 가르쳐 보시지. 가르쳐 보시지. 뭐, 저거. 나도면 이번 이 많이 왔어요. 그러고 되게. 이번 리가 이번 걸로요. 나 간다. 많이 돼요. 이게 세고 건. 이게 생긴 잡지잖아. 이거 지수 되네. 예. 나 이거 나 보고. 아, 그거. 过完年啊，过年了，哦，哎妈，爸妈了，啊，正好是要过，你得一年。大家最近嘛，就是过完年就是。啥？啥都？啊，介绍，宝贝，介绍，介绍，啊，就比较会的，是吧？不表面，不，不在白干的表，啊，不在白干，不在白干的，不在白干的，啥都做过，啥都做过。水果光的我咯，宝贝，老苗子路，这个苗子水果包拿来过，老早那是给开嘛。 哦，对呀，那就不如比如你水果苗苗下来对吧？我就在西马家就看那里，石头买来嘛。哦，就是苹果比咱们标的多嘞，包。哎，就叫。哎，在哪里？就叫伊是哪里的呀？就叫叫伊，人民路幺六的，就叫叫罗庙湖的，就讲那家。哦哦。哎，就讲那家的，我就讲话，你妈就是我就他们这边，就讲也不农民，也没一摊。哦对。哎，就讲农民户，奶奶去干的呢，就讲的，也闹不闹的，就农民户，开嘛就跳来的。哦。跳不跳就农民也给下来的。 就沿麦丁啊，也往那那块湖苏庄麦丁啊，这比如说那条天马牌，就他的。哎呀，那个剩下的那条路，比如说比较的比较难的，你他们在那，那困难路，你嘛，那就他背个呀。啊，江边来到，OK，一个慢慢的，哦，慢慢的，往那，就那容易剩下的，心里不去要不去那个了。哎，那没有，我偷来了，全部都江边都他背的去了，不见去了。 没事的，要往那边。哦，公路上讲的。讲的多一点。好，是他的路路也对的。好，对的。也比较到路边去嘛，啊，就啊，走路边讲东西多啊。好，对的。然后走路的路安那边，那边比较。差不多。好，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 
ได้เสร็จแล้วพี่มาโอเคเดี๋ยวเข้าไปอ้าวยังไม่เสร็จเหรอถ้าที่เก็บเส้นก้อนนะ
啊，走。你干嘛啊？我记录一下，不？好。好嘛，我给。我给也帮忙吗？注意了，注意了，记得的。帮忙，也帮平台。好。哎，妈妈，你妈帮忙叫北岭的民间电台。哦。北岭民间电台是吧？那都是有龙牛烟雾，对的，特别多，没必要不？嗯。人家就加了路，你拿了路就行了，都是有车卡的。哦。啊，也买吧嘞，也买吧嘞，是吧？噶，哎，就还有点屁股细点的不咯？啊，不啊，有这块的噶，新源里家的太贵的嘛不咯？ဒီသားချင်းစာနာတဲ့စိတ်တွေနဲ့မိလာတဲ့တုံ့ပန်းတွေဆိုရင်ခုနလိုမျိုးသိသိဖို့အတွက်နေရာတိတက်လိုတယ်ပေါ့နော်လိုတယ်ပြီးရင်ကျွန်တော်တက်ဖွဲ့နေကျွန်တော်တို့သားလို့လည်းမဖြစ်နိုင်ဘူးပေါ့နော်အဲဒါကြောင့်မို့လို့သူတို့ကိုအချိန်နဲ့တစ်ခုထိရောက်အောင်ပေါ့နော်ပြန်ပြီးတော့ကြောင်းလဲသွားအောင်ပြီးရင်ပြန်ပြီးတော့ဒါအမြင်မှန်ရရှိအောင်ဆိုတဲ့ပုံစံမျိုးတွေနဲ့တော့ဒီလိုမျိုးပုံစံမျိုးစိတ်ကူးလေးတွေရှိတာအရန်ကိုကောင်းတယ်ပေါ့နော်အဲပြီးတော့အဲလိုမျိုးလုပ်နိုင်ကြတာကိုလည်းတကယ်ကြည့်ကြည့်ပေါ့နော်ဒီလိုလေးသားတွေတကယ်ကိုလိုအပ်တဲ့ဟာတွေဖြစ်ပါတယ်ဒါကြတော့ကျွန်တော်ခင်ဗျားအရေးပေါ်ကြီးစိတ်ကဖောက်တဲ့အတိုင်းအော်ဒါရင်းဝင်တဲ့တက်တက်ဒါရင်းဝင်တဲ့တက်တက်ဒါတော့ဒါကြောင်းစစ်တီးတော့တက်တက်ပါတဲ့အဲ့အဲ့ဒီတော့ထည့်ရတဲ့ဟာတော့နင်းပါလိမ့်မယ်နော်နင်းတယ်ကျွန်တော်ဟိုမှာခုနကလိုချောင်းပုံးနေပဲအဲ့ပြီးရတဲ့အရာကြီးရှိတယ်ပေါ့ကျွန်တော်အဖွဲ့တွေပြောများတော့ဟိုဘယ်လိုပြောမလဲခွင့်မလွတ်လို့ခွင့်လွတ်လို့မရတဲ့အမမျိုးလောက်တာမျိုးမရှိပါဘူးနော်ဟုတ်ကဲ့အဲ့လိုမျိုးမှတော့မရှိဘူးဒါပေမဲ့ဒါလေးလူငယ်ဆိုတော့လဲတောက်စားပြီးတော့ဟိုလွတ်သွားတဲ့အခါမျိုးတွေပေါ့ဟိုရုပ်တရက်တို့စိတ်ကိုတို့မထိနိုင်တဲ့အခါမျိုးတွေကြောင့်ဒါကျွန်တော်တို့အနေနဲ့ကဟုတ်ပြည်တန်နဲ့ပဲပြန်ထည့်နေရတယ်ဟုတ်တယ်ဟုတ်တယ်ဟုတ်တယ်ပြည်တန်ပြီးပြန်ထည့်နေတာဆိုတော့ဒါမလို့ချင်းလဲလို့ရမှာပဲဟုတ်တယ်အခုအသက်ဆိုဘယ်လောက်ရှိပြီကျော်40ပဲဟို40ဆိုရင်လည်းဗျာဒီမှာသင်ရတာဝန်ယူရတဲ့ဟာတွေကဟိုတကယ်ကြီးပိုင်းကြီးတွေလောက်လာမဲ့ပုံစံမျိုးတွေတောင်ရှိတယ်ပေါ့နော်ဟုတ်ရဲ့အဲ့လိုမျိုးနန်းနန်းလေးလေးလုပ်နိုင်တာတကယ်ကြီးကြီးတယ်တကယ်လည်းလေးစားတယ်ပေါ့နော်ဆက်ပြီးတော့လည်းစူးစမ်းပြေးပေါ့နော်ဟုတ်ကဲ့ပါဆက်ပြီးစူးစမ်းတော့ပါ